ບອຍຂະເໝນເຍີ້ຍປະເທດໄທ ສົມກັບສະໂລແກນຄຳວ່າ ໄທນີ້ລັກສະຫງົບຈິງໆ. ໄປຊົມຄລິບກັນຄັບຜົມ. กูก็เพิ่งเข้าใจนะ ไอ้สโลแกนของประเทศไทยเนี่ย ที่เขาบอกว่า ไทยนี่รักสงบ นะ បងប្អូន ខ្ញុំទើបនឹងយល់អាពាក្យប្រចាំជាតិរបស់ថៃណា ស្លូហ្គេនរបស់គេហ្នឹង គេថា ថៃនេះស្រឡាញ់ភាពស្ងប់ ไทยนี่รักสงบ นะ กูก็เพิ่งเข้าใจวันนี้แหละนะ มึงรักสงบกันจริงๆ ขนาดเพลงชาติมึงยังไม่เปิดให้เขาเลยนะ ก็เพราะว่ามึงรักสงบใช่ไหม เออ เข้าใจดีแล้วนะ ស្រឡាញ់អាភាពស្ងប់ស្ងាត់ ដល់អញ្ចឹងអត់ចាក់អាភ្លេងទង់ជាតិអី អត់ចាក់ភ្លេងជាតិឲ្យឡាវហើយនិងវៀតណាម ก็คงจะรักสงบจริงๆ นะ คนลาว เวียดนาม ถ้าดูคลิปเนี้ย คิดเห็นยังไง นะครับพี่ๆ ยังไม่จบไม่สิ้นสักที เขาขยี้อยู่อย่างนี้แหละ พอประเทศไทยผิดพลาดหน่อย เขาก็เก็บมาพูดกันไม่จบไม่สิ้น สวัสดี สวัสดี FC ทางฝั่งไทยฝั่งลาวนะครับผม วันนี้ก็มาอยู่ในช่องบ่าวลำ Channel เช่นเก่าเช่นเคยนะครับ ล่าสุดพี่น้อง บอยเขมรนะครับ เย้ยประเทศไทยบ่จบบ่สิ้นจักเทื่อพี่น้อง ก็คือในเรื่องของกีฬาซีเกมเนาะ ที่ว่ามีทีมชาติลาวเนาะ แล้วก็ทีมชาติเวียดนามเนาะ ที่ว่าลงไปแข่งนะครับ และก่อนจะเปิดงานนะครับผม มีการฮ้องเพลงชาตินะครับ และมีการผิดพลาดน้อยหนึ่งนะครับ ก็คือในเรื่องของที่ว่าลำโพงบ่ดังนั่นแหละพี่น้องนะครับ แล้วบอยเขมรก็เอาไปเว้านะครับผมเนาะ ว่าสมกับสโลแกนของประเทศไทยจริงๆ ไทยนี่รักสงบ สงบจริงๆ เพลงชาติก็ไม่เปิดให้เขา เพิ่นว่าพี่น้อง ก็คืออันเนี้ยพี่น้อง ทางประเทศลาวเนาะ ก็ยังบ่ได้ว่าหยังพี่น้อง แต่กะทางอันนั้นน่ะนะครับ ทางผู้ใหญ่ก็ไปขอโทษนะครับ ไปขอโทษไปหยังกันเรียบร้อยแล้วแหละนะครับ คือมันจบไปตั้งนานแล้วนะครับ ระหว่างประเทศลาวกับประเทศไทยและกับประเทศเวียดนามนะครับผม คือบ่ได้มีหยังกันละ แต่ทางเขมรพี่น้องยังบ่จบ ยังเอามาขยี้ต่อ ยังเอามาเว้าต่อพี่น้อง ล่าสุดบอยเขมรก็เอามาขยี้ต่ออีกพี่น้อง นี่ล่ะคือเขารอพี่น้อง เขารอความผิดพลาดของประเทศไทย ถ้าทางประเทศไทยมีความผิดพลาดเมื่อใด คือมื้อนั้นแหละเป็นช่องว่างของเขา ให้เขาได้เอาไปเว้าพี่น้อง เพราะทางเขมรเนาะ ชาวเขมรเนี่ยรอนะครับ รอโอกาสที่จะเอาคืนประเทศไทย รอโอกาสที่จะเอาประเทศไทยเนี่ยไปเว้าไปเล่าพี่น้อง ทุกคนมันผิดพลาดกันได้นะ มันผิดพลาดกันได้ บ่มีผู้ใดที่บ่เคยผิดพลาด แม้กระทั่งประเทศเขมรเองก็ยังเคยผิดพลาด ฉะนั้นแล้วบ่ต้องเอานะครับ เอาข้อผิดพลาดของคนอื่นน่ะไปเว้านะ ก็คือคำว่าคนล้มอย่าข้ามหั่นล่ะ นี่ล่ะ มันบ่มีหยังที่เสมอไปนะครับ มันบ่มีหยังที่เสมอไป ผ่านมาเห็นบ่ ทางประเทศไทยอะ เห็นบ่ แบบมีข้อผิดพลาดเนี่ย บ่มีนะครับ บ่มี แล้วมาตอนนี้อะ เป็นหยังคือผิดพลาด นี่แหละ คือคำว่าบ่มีหยังแน่นอน ทุกสิ่งทุกอย่างมันผิดพลาดกันได้ และทางประเทศลาวแล้วกับประเทศเวียดนามก็ยังบ่ได้ว่าหยังเนาะ บ่ได้เว้าหยัง แต่ว่าทางเขมรเนี่ยยังบ่จบบ่สิ้น เอาไปเว้าบ่แล้วบ่ດື່ມ ນີ້ລະພີ່ນ້ອງ ຖ້າມື້ໃດທີ່ວ່າທາງປະເທດໄທຜິດພາດ ມັນກໍຄືຈະເປັນຊ່ອງວ່າງໃຫ້ເຂົາເນີ້ຍໄດ້ເອົາໄປເລົ່າ ໄດ້ເອົາໄປເວົ້າ ໄດ້ເອົາໄປຂະຢີ້. ເພາະຫຍັງ? ເຂົາລໍໂອກາດນີ້ມາດົນມານານແລ້ວ. ເພາະວ່າຂະເໝນເນາະ ກໍຄືເຫັນຫັ້ນລະພີ່ນ້ອງ ຫຼາຍຊ່ອງນະ ຂະເໝນນະ ຫຼາຍຊ່ອງທີ່ວ່າເອົາໄປລົງເນາະ ບໍ່ວ່າຈະເປັນຜູ້ຍິງ ບໍ່ວ່າຈະເປັນຜູ້ຊາຍ ບໍ່ວ່າຈະເປັນສາວສອງນະຄັບ. ອັນນີ້ບ່າວລຳບໍ່ໄດ້ບູລີນະ ໄປເບິ່ງໄດ້ນະຄັບ ໃນແອັບດຳ ເຫັນຫຼາຍທີ່ວ່າຂະເໝນເນາະ ຂະເໝນເອົາຄລິບຕົວນີ້ໄປລົງພີ່ນ້ອງ ແລ້ວກະໄປບູລີ ໄປເວົ້າ ໄປຫົວຫັ້ນລະພີ່ນ້ອງ ເຮັດຄືຈັ່ງຕົວເອງນີ້ບໍ່ເຄີຍຜິດພາດ. ງົງມາກທຸກຄົນນະຄັບ. ເບິ່ງແລ້ວຄິດເຫັນກັນແບບໃດນະ ພີ່ນ້ອງກໍສາມາດຄອມເມັນກັນເຂົ້າມາໄດ້ເດີນະຄັບ. ຄືສ່ວນຕົງນີ້ນະຄັບ ກໍຄືທີ່ບ່າວລຳໄດ້ເວົ້າໄປວ່າ ທາງປະເທດເນາະ ເຂົາເຈົ້າເຄຍກັນຈົບໝົດແລ້ວນະຄັບ ມີການຂໍໂທດກັນ ມີການອັນນັ້ນກັນເນາະ ເພາະວ່າມັນເກີດຂໍ້ຜິດພາດເລັກໆນ້ອຍໆເນາະ ທາງປະເທດລາວກໍເຂົ້າໃຈນະຄັບ ແລ້ວກະມີການຂໍໂທດກັນ ມີການພູດຄຸຍກັນຈົບຮຽບຮ້ອຍເບິດລະນະຄັບ. ແຕ່ຊາວຂະເໝນບໍ່ຍອມຈົບ ຊາວຂະເໝນເນີ້ຍຍັງເອົາໄປຂຸດຄຸ້ຍ ຍັງເອົາໄປເວົ້າ ແລ້ວກະຄລິບກ່ອນໜ້ານີ້ເນາະ ກໍຄືບອຍຂະເໝນໄດ້ບອກວ່າອີ່ຫຍັງ ຍັງໄງກໍເພື່ອນບ້ານກັນນະຄັບ ຖ້າຈັດໄມ່ເປັນກໍຖາມໄດ້ ບອກໄດ້ ອະໄລປະມານນີ້ເນາະ ຄືມີຄລິບກ່ອນໜ້ານີ້ເນາະ ທີ່ບ່າວລຳໄດ້ເອົາລົງໄປນະຄັບ. ແລ້ວບອຍຂະເໝນນະຄັບຜົມ ກໍເອົາຄລິບຕົງນີ້ໄປພູດຕໍ່ອີກນະຄັບ. ໂອ້ໂຫ ພີ່ໆ ນະຄັບ ສົມກັບຄຳວ່າສະໂລແກນນະຄັບ ອະໄລນະ ສາຍາອະໄລນະ ໄທນີ້ລັກສະຫງົບ ສະຫງົບຈິງໆ ເພງຊາດກໍໄມ່ເປີດໃຫ້ເຂົານະຄັບ ແລະເຂົາກໍຍັງຖິ້ງທ້າຍໄວ້ວ່າ ອະໄລນະ ຄົນລາວແລ້ວກໍຄົນຫວຽດນາມນະຄັບ ຟັງແລ້ວຄິດເຫັນກັນຍັງໄງນະຄັບ ກໍສາມາດຄອມເມັນເຂົ້າມາໄດ້ນະຄັບ ເຂົາບອກແບບນີ້ນະຄັບ ຄືທາງປະເທດລາວເນາະ ທາງປະເທດລາວນະຄັບ ເຂົາໄມ່ໄດ້ວ່າອະໄລນະຄັບ ເຂົາກໍໄມ່ໄດ້ວ່າອະໄລເນາະ ກໍຄືຈະມີບາງກຸ່ມນະຄັບ ກໍຄືຈະມີບາງກຸ່ມທີ່ວ່າໄມ່ພໍໃຈນະຄັບ ແລ້ວກໍຍັງເອົາໄປພູດນະຄັບ ກໍຍັງມີບາງກຸ່ມນະຄັບ ກໍຄືຍັງມີສ່ວນນ້ອຍນະຄັບ ແຕ່ວ່າສ່ວນໃຫຍ່ກໍຄືຈົບແລ້ວກໍຄືຈົບໄປນະຄັບ ຜ່ານໄປແລ້ວກໍຄືຜ່ານໄປນະຄັບ ເພາະວ່າມັນແກ້ໄຂອະໄລໄມ່ໄດ້ແລ້ວນະຄັບ ກໍຄືມີໄດ້ຮັບການຂໍໂທດອະໄລຮຽບຮ້ອຍກັນໝົດແລ້ວເນາະ ພີ່ນ້ອງ ຈົບແລ້ວກໍຄືຈົບນະຄັບ ແຄ່ນັ້ນແຫຼະ ບໍ່ຕ້ອງຕໍ່ຍືດຕໍ່ຍາວນະຄັບ ຈົບແລ້ວກໍຄືຈົບນະ ຖ້າຂະເໝນມັນຊິເວົ້າກໍປ່ອຍໃຫ້ມັນເວົ້າໄປເນາະ ຖ້າຂະເໝນມັນຊິຕໍ່ກໍໃຫ້ມັນຕໍ່ໄປ ແຕ່ວ່າທາງປະເທດລາວຂອງເຮົານະ ກໍໃຫ້ມັນຈົບພຽງສ່ຳນີ້ແຫຼະພີ່ນ້ອງ ເພາະວ່າທຸກສິ່ງທຸກຢ່າງເນາະ ມັນສາມາດເກີດຂຶ້ນໄດ້ ມັນສາມາດຜິດພາດໄດ້ນະຄັບ ມັນບໍ່ແນ່ເດ້ ຖ້າໃນວັນຂ້າງໜ້າໄປນະຄັບ ປະເທດລາວເປັນເຈົ້າພາບຈັ່ງຊີ້ ແລ້ວເກີດການຜິດພາດແບບນີ້ເລີຍລະ ພີ່ນ້ອງເຫັນບໍ່? ໃຈເຂົາໃຈເຮົາເນາະ ມັນຜິດພາດກັນໄດ້ ນັ້ນແຫຼະຄັບ ບໍ່ຕ້ອງໄປຊີຣຽສນະຄັບ ບໍ່ຕ້ອງໄປຄຽດເນາະ ໃນເມື່ອເກມມັນກໍຈົບໄປລະນະຄັບ ແພ້ກໍແພ້ໄປລະນະຄັບ ບໍ່ຕ້ອງໄປອີ່ຫຍັງມາກມາຍດອກເນາະ ພີ່ນ້ອງ ຖ້າຂະເໝນມັນຊິເວົ້າກໍປ່ອຍໃຫ້ມັນເວົ້າໄປ ແຕ່ວ່າປະເທດລາວເຮົາພໍແລ້ວນະຄັບ ເພາະວ່າມັນຈະສ້າງອີ່ຫຍັງ ຄືກະທົບກະທັ່ງຈິດໃຈກັນຫັ້ນນະເນາະ ເພາະວ່າລາວໄທກະເປັນບ້ານພີ່ເມືອງນ້ອງນະຄັບ ເປັນບ້ານພີ່ເມືອງນ້ອງກັນນະຄັບ ຄອຍຊ່ວຍເຫຼືອກັນຢູ່ນະຄັບ ອີ່ຫຍັງກໍໄດ້ ຈັ່ງໃດກະປ່ອຍໃຫ້ຂະເໝນມັນເວົ້າຕໍ່ໄປນະ ແຕ່ສຳລັບຄົນລາວເຮົາ ບ່າວລຳກະບອກວ່າຢາກໃຫ້ພໍນະຄັບຜົມເນາະ. ສຳລັບຄລິບນີ້ກະຂໍຂອບຄຸນຂອບໃຈເນາະ ພໍ່ແມ່ພີ່ນ້ອງທາງຝັ່ງໄທຝັ່ງລາວເດີ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກກັບພຽງແຄ່ນີ້ເດີ. ຂໍຂອບຄຸນຄັບ.